መዝሙር 4። ሶበ ጸዋዕክዎ ለእግዚአብሔር ሰምዓኒ ጽድቅየ፣ ወእምንዳቤየ አርኀበ ሊተ። ተሣሃለኒ ወሰምዓኒ ጸሎትየ። ደቂቀ እጓለ እመሕያው እስከ ማእዜኑ ታከብዱ ልበክሙ? ለምንት ታፈቅሩ ከንቶ ወተኀሡ ሐሰተ? አእምሩ ከመ ተሰብሐ እግዚአብሔር በጻድቁ። እግዚአብሔር ይሰምዓኒ ሶበ ጸራኅኩ ኀቤሁ። ተምዑ ወኢተአብሱ። ወዘትሔልዩ በልብክሙ ውስተ ምስካቢክሙ ይትዐወቅሙ። ሡዑ መሥዋዕተ ጽድቅ ወተወከሉ በእግዚአብሔር። ብዙኃን እለ ይቤሉ መኑ ያርእየነ ሠናይቶ። ተዐውቀ በላዕሌነ ብርሃነ ገጽከ እግዚኦ፣ ወወደይከ ትፍሥሕተ ውስተ ልብነ። እምፍሬ ሥርናይ ወወይን ወቅብዕ በዝኃ። በሰላም ቦቱ እሰክብ ወእነውም፣ እስመ አንተ እግዚኦ በተስፋ ባሕቲትከ አኅደርከኒ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። የግዕዝ ቋንቋና ከዝወተ ጸሎት ጀምሮ ውዳሴ ማርያም፣ መዝሙረ ዳዊት እንዲሁም ሌሎች የንባብ ትምህርቶችን በግልም ይሁን በጋራ ኦንላይን መማር ከፈለጉ በሚከተሉት አድራሻዎች ይጻፉልን። ሁሌም ምዝገባ፣ ሁሌም ትምህርት አለ።